ຮຶບ ເອົາ ພີ່ນ້ອງເນາະ ເປີດຄລິບເປີດພາບມາບັດນີ້ກະຢູ່ບ້ານຊ່ອງຂອງນ້ອງຫົວອີກຄືເກົ່າຄືເດີມພີ່ນ້ອງເນາະ. ເພີ່ມເຕີມຄືທາງ FC ເພິ່ນວ່າຢາກໃຫ້ເອົາຈານທີ່ບໍ່ໄດ້ໃຊ້ນີ້ອອກພີ່ນ້ອງເນາະ. ມັນບໍ່ງາມເພິ່ນວ່າເນາະ. ດຽວຊິລອງໂອ້ລົມນຳທາງແມ່ນົມ ແລະກະທາງນ້ອງຫົວເພິ່ນພີ່ນ້ອງເນາະ. ເອົາເນາະ ຖ້າວ່າເພິ່ນເອົາອອກກະຈຶ່ງເອົາອອກ ຖ້າວ່າເພິ່ນບໍ່ອອກກະບໍ່ອອກພີ່ນ້ອງເນາະ. ເອົ້າ ທາງນ້ອງຫົວເພິ່ນໄປໃສເດ້ເນາະ? ແມ່ນບໍ່ນະ ເພິ່ນປາສາວຫວຽດຂຸດຈິລໍບໍ່ນະພີ່ນ້ອງເນາະ? ເອົ້າ ແມ່ນແຫຼະເນາະ. ມື້ນີ້ບໍ່ໜາວພີ່ນ້ອງເນາະ ຮ້ອນແດດໄດ໋ເນາະ. ປາ ມັນບໍ່ແຂງບໍ່ນ້ອງ? ຮະ? ຂຸດຈິລໍບໍ່? ໂດຍ ສະບາຍດີນ້ອງ. ໂອ້ ເອົາຕິດເອົາຕຶ້ມກ່ອນ ໃສ່ເນາະ. ຂຸດເຮັດຫຍັງນີ້? ເຮັດຊິເຮັດ ເພີ່ມນານຜັກບໍ່? ເພີ່ມສວນບໍ່? ໂດຍ. ເອົາໂຕ ເອົາ ເບິ່ງແລ້ວຂຸດຄືງ່າຍແທ້ເນາະ. ເອົາເບິ່ງໄດ໋ ເລັງດີໆໄດ໋. ມັນບໍ່ແຂງບໍ່ລະ? ບໍ່. ສຽມບໍ່ແມ່ນໝາກສຽມ ເພິ່ນເອີ້ນຫຍັງນ້ອງນີ້? ນົວ. ນົວ. ໂທ້ ພີ່ນ້ອງເນາະ. ເອົາ ກ່ອນອື່ນເດີພີ່ນ້ອງ ທາຍພີ່ນ້ອງເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະ FC ເບິດທຸກທ່ານ ທີ່ເຂົ້າມາຮັບມາຊົມຊ່ອງຢູທູບ ບ່າວເຜິ້ງເຄີຍຫຼາຍຄືເກົ່າເນາະ ບໍ່ວ່າຝັ່ງໄທ ຝັ່ງລາວ ແລະກະທັງຝັ່ງຕ່າງປະເທດພີ່ນ້ອງເນາະ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວເຜິ້ງເຄີຍຫຼາຍເຊັ່ນເຄີຍພີ່ນ້ອງເນາະ. ມື້ນີ້ພົບພໍ້ກັນຢູ່ບ້ານນ້ອງຫົວເພິ່ນເນາະ ທາງນ້ອງເພິ່ນ ຄິດວ່ານ້ອງຂຸດຈິລໍໄດ໋ພີ່ນ້ອງ ມື້ກີ້ນີ້ເນາະ. ເຮັດນານຜັກ ເພາະວ່າເພິ່ນເຄຍທີ່ເຄຍຫຍັງຮຽບຮ້ອຍແລ້ວເນາະ ກະມີແຕ່ຊິຝັງຫຼັກ. ອຶບ ກະວ່າພໍຢູ່ບໍ່ນ້ອງຫົວ ອັນເສົາ ອັນນີ້ເຈົ້ານີ້ ຫຼັກຫົວນະ? ແມ່ນເຈົ້າ. ພໍ. ພໍຢູ່ເນາະ. ໂດຍ. ເອົາສ່ຳບໍລິເວນເຜົາໄວ້ນີ້ແຫຼະເນາະ. ໂດຍ. ກິນເຂົ້າແລ້ວບໍ່ລະ? ຍັງ. ເອົ້າ ກິນເຂົ້າເຊົ້າຊິບໍ່ເປັນລົມເປັນແລ້ງ ເປັນໂທດເປັນໜີ້ລູກເພິ່ນອີກແລ້ວຂ້ອຍນີ້ເນາະ. ກ່ອນ ເອົາ ຊ່ອຍນ້ອງເພິ່ນກ່ອນພີ່ນ້ອງເນາະ. ຫຼັກທາງຄົນນີ້ເຮົາຕ້ອງເອົາໄມ້ໃຫຍ່ໆແດ່ ເພາະຢ້ານເພິ່ນຍ່າງໄປແລ້ວກະຮູດໄປນຳຫັ້ນເດ້. ຫຼັກນ້ອຍມັນຊິລົ້ມເດ້ນີ້. ເອົາ ໃສ່ ອຶບ ຮຶບ ໃຫຍ່ກອງ. ໂອເຄ ໄດ້ບໍ່ສ່ຳນີ້? ຕັ້ງຢູ່ພຸ້ນ. ໂທ້ ຮຶບ ໃສ່ ທາງແມ່ນົມເພິ່ນ ໃຫ້ແມ່ນົມເພິ່ນເອົາສຽມມາເຜື່ອພີ່ນ້ອງເນາະ. ນົວ ນົວເດີ ເດີພີ່ນ້ອງເດີເນາະ. ອຶບ ອາໄສອີກເນາະ ນີ້ບໍ່? ກໍຄືນີ້. ໂດຍ. ນີ້ເນາະ. ໂດຍ. ເຮົາຊິຂຸດມານີ້ເນາະ. ໂດຍ. ຂຸດບໍ່ໄດ້ຢືນນີ້ບໍ່? ໂດຍ. ເອົາພີ່ນ້ອງເນາະ ເບິ່ງ ຂ້ອຍຊິຂຸດເປັນຄືລາວຢູ່ບໍ່? ບໍ່ມີຫຍັງຊິເຮັດບໍ່ເປັນພີ່ນ້ອງເນາະ. ອຶບ ໂອ້ ນ້ອງຫົວ. ໂດຍ. ຢາພໍ່ຕູ້ເພິ່ນມື້ວານນີ້ໃສ່ແປັບດຽວເບິ່ງເວີຍ ມັນຊິເຊົາແລ້ວ. ແມ່ນ. ອ້າຍຖືມາຢູ່ບໍ່? ຖື ອ້າຍຖືມາຢູ່ ຖືຕິດໂຕຕະຫຼອດເລີຍ. ອ້າຍຕ້ອງທາຕະຫຼອດ. ຄືນນີ້ນັ່ງທາຢາຈົນເດິກ ມື້ຄືນນີ້ກໍໄດ້ ຢ້ານມັນບໍ່ເຊົາເດ້. ມັນແດດ. ອ້າຍຕ້ອງຄະລຳໄວ້ກ່ອນ ເຖິງມັນຊິເຊົາ ອ້າຍກໍຕ້ອງຄະລຳໄວ້ກ່ອນໃຫ້ມັນເຊົາ. ແມ່ນ ອ້າຍຍັງບໍ່ໄດ້ກິນຂອງພິດສຳແດງໃດ໋. ໂດຍ ຢ້ານເດ້. ເຖິງມັນຊິເຊົາ ອ້າຍກໍຕ້ອງຄະລຳໄວ້ກ່ອນ. ອໍ ໃຫ້ມັນໄດ້ເປັນຫຼາຍໆມື້ກ່ອນເນາະ ຖ້າວ່າມັນເຊົາກໍໄດ້. ແມ່ນ ຢ້ານມັນຊິເປັນອີກ ຖ້າວ່າມັນເຊົາແລ້ວອ້າຍກິນ. ໂອ້ ຂຸດຍາກເດ້ພີ່ນ້ອງ ບໍ່ຄືສຽມບ້ານເຮົາເດ້ ຫຼືວ່າເຮົາຂຸດບໍ່ເປັນ. ງຶບ ນ້ອງຈັນເພິ່ນໄປໃສມື້ນີ້? ເທິງເຮືອນ. ມັນຊິບໍ່ມີອາຕົງອາຕຶ້ມບໍ່ນ້ອງ ຂຸດລົງໄປນີ້? ບໍ່ຮູ້ຄືກັນ. ໂອ້ ຂ້ອຍຢ້ານເດ້ ຂ້ອຍໄດ໋ ຂ້ອຍຢ້ານຫງາຍປາງາງຢູ່ພີ່ນ້ອງເນາະ. ໂທ້ ຫງາຍປາງາງນີ້ກໍແລ້ວແຫຼະນີ້. ໂທ້ ຫອບຂຶ້ນພີ່ນ້ອງເນາະ. ໂທ້ ເສົາວອກໆເຂົາ ຂ້ອຍກໍໄດ້ ຂຸດຂຸມຊ່ຳນີ້ກໍໄດ້. ເບິ່ງ ເອົາຫຼັກມາໃສ່ໃຫ້ນ້ອງເພິ່ນກ່ອນ. ຍັງມີຄົນເຫັນຢູ່ບໍ່ເນາະ ກະຕຶ້ມນີ້? ຮຶບ ແຖວບ້ານນີ້ຊິບໍ່ຄ່ອຍມີ ເພາະວ່າເຂົາສຳຫຼວດໝົດແລ້ວ. ໃສ່ ໂອ້ ຫຼັກຖີ່ໂພດ ມັນຊິບໍ່ຢາກພໍໄດ໋ນ້ອງຫົວ. ບໍ່ພໍ. ມື້ນີ້ໃຜເຂົ້າມາເລີຍນ້ອງ? ຍັງບໍ່ມີໃຜ. ບໍ່ມີໃຜເນາະ. ໂດຍ. ໂອ້ ຂ້ອຍເຂົ້າມາເຊົ້າໂພດບໍ່ຈັກນີ້ເນາະ. ນ້ອງຈັນເພິ່ນບໍ່ລົງມາຂຸດຊ່ອຍບໍ່? ຮຶບ ເພິ່ນຍັງ ຮະ? ຍັງຫາກະແລ້ວລ້າງໜ້າແລ້ວ ຍັງແຕ່ງຕົວ. ຍັງເສີມງາມບໍ່? ໂອ້ ປາກไม่แดงไม่มีแรงเดินนะเนี่ย. ທຳມະດາພີ່ນ້ອງເນາະ ໄກ່ງາມຍ້ອນຂົນ ຄົນງາມຍ້ອນແຕ່ງ ຄົນປາກແຫວ່ງແຕ່ງຈັ່ງໃດກໍບໍ່ງາມວ່າຊັ້ນຊະ. ເອົາເນາະ ເວົ້າໄປເລື້ອຍໆ ບ່າວເຜິ້ງກໍໄດ້. ເອົ້າ ນີ້ ຂົນໄວ້ກ່ອນ. ຫູ ຮຶບ ໂອ້ຍ ໜັກແທ້ນີ້ ຫຳມັນເທື່ອລະອັນ. ຮຶບ ດຽວຊິໄລ່ຝັງຂຸມແຕ່ລະຂຸມ ແຕ່ລະຂຸມໄປເນາະ. ໃສຊິເອົາໄປປະມານໃດນີ້? ເອົາຕາມທີ່ວ່າເພິ່ນຈູດນີ້ເລີຍພີ່ນ້ອງເນາະ. ທຸກຄົນ ບໍ່ ຊິບໍ່ຕິດຮາກໄມ້ບໍ່ລະ? ຕິດກະປ່ຽນບ່ອນເນາະ. ຍັງປັກຄໍຂ້ອຍ. ຮຶບ ເບິ່ງ ຖົມຂຸມໃຫ້ນ້ອງກ່ອນພີ່ນ້ອງນະ. ຈະລອງປູກໃໝ່ແລ້ວບໍ່ນ້ອງຫົວ ໝາກແຕງ? ຫື? ໝາກແຕງຈະລອງປູກໃໝ່ແລ້ວບໍ່? ບ່ອນນັ້ນນະ? ແມ່ນ. ນ້ອງປູກແລ້ວ ສອງເທື່ອແລ້ວປູກ. ເອີ ປູກສອງເທື່ອແລ້ວ. ໂອ້ຍ ອາກາດມັນຮ້ອນ ປ້າລຸງເພິ່ນວ່າມັນຊິຂຶ້ນຢູ່ດອກ ຄັນອາກາດມັນຮ້ອນ. ຊ່ວງໜຶ່ງມັນຢາກເຢັນເພິ່ນວ່າເນາະ. ເອົາເກີບດຸດເອົາໂລດພີ່ນ້ອງເນາະ. ເປັນຫຍັງ ສັກເອົາໄດ້. ຕຳເຂົ້າ ຕຳເຂົ້າ. ໂອ້ຍ ຜັກລາວນີ້ຄືຊິງາມ ໃຫ້ເວົ້າໄປເນາະ. ລາວປູກສອງສວນນີ້ກໍເຫຼືອກິນແລ້ວເນາະ ນ້ອງຫົວ. ອຶບ ເຫຼືອກິນກໍແບ່ງປັນເພິ່ນ. ຈັກມັນເປັນຫຼືບໍ່ ຄືໝາກແຕງໃຫ້ເອົາຂຶ້ນເດີ. ໜັກແທ້ໄມ້ນີ້. ຮຶບ ອືຫື. ກະເຕົາເນາະມື້ນີ້ເນາະ. ແມ່ນ. ໂທ້ ແໜ້ນປັກໂລດນີ້. ເອົາ ພີ່ນ້ອງເນາະ ເອົາ ຂຸດໄປ ຂຸດໄປ. ຫຍັງເດ້ບັດນີ້ ເພິ່ນວ່າຂາຍຫຍັງ? ນ້ອງບຸດຢູ່ເຮືອນບໍ່ເນາະ? ຢູ່. ຢູ່ເນາະ. ມື້ນີ້ເຂົາ ອັນນັ້ນ ເຂົານະມັດສະການເດ້. ເອີ ນະມັດສະການນີ້ແຮ່ງໄປໃສບໍ່ໄດ້ແລ້ວເນາະ. ໂດຍ. ຫາຢູ່ຫາກິນກໍບໍ່ໄດ້ພີ່ນ້ອງເນາະ. ເມື່ອຍບໍ່ນ້ອງຫົວ? ບໍ່. ບໍ່ເມື່ອຍເນາະ ບໍ່ເມື່ອຍແລ້ວ ຂຸດຢູ່ນີ້ແລ້ວ ຈົນມັນເມື່ອຍພຸ້ນ. ເອີ ຮ້ອນ. ອ້າຍເມື່ອຍ ປະໄວ້ຫັ້ນ ນ້ອງເຮັດເອງ. ຫາດອກ ອ້າຍເຮັດໄດ້ຢູ່ດອກ. ຊ່ອຍກັນນີ້ແລ້ວ. ອ້າຍກິນເຂົ້າລະ? ກິນແລ້ວຈ້ະ ກິນອັນກະປຽກ. ຮຶບ ໂອ້ ໂອ້ ຂ້ອຍຢ້ານເດ້ ຂ້ອຍຈະບໍ່ຂຸດພີ່ນ້ອງເນາະ. ເອີ ເພາະວ່າມັນອັນ ບໍ່ແມ່ນຖິ່ນທີ່ເຮົາຮູ້ຈັກ ຄືເຮົາຄຸ້ນເຄີຍ ບໍ່ແມ່ນແກ້ວເຮົາ. ເອີ ເຫື່ອໄຫຼໄຄຍ້ອຍບາດ. ອຶບ ອຶບ ເຈົ້າໄດ້ສະກິນແລ້ວບໍ່ເຂົ້າ? ຍັງບໍ່ທັນໄດ້ກິນ. ພາກິນເຂົ້າ ລົມເປັນແລ້ງມານີ້ ໂອ້ ເພື່ອຊິຫາມກັນອອກໄປຮອດໂຮງແພດໂຮງໝໍນີ້ກໍພໍດີແລ້ວເຈົ້າເອີຍ ໄຄຫຼັງຫຼຸດອອກມາກ່ອນ. ທາງແຫ້ງແລ້ວກໍບໍ່ແມ່ນວ່າຊິດີເດ້ພີ່ນ້ອງເນາະ ມັນກໍເປັນຫຼຸມເປັນບໍ່ຄືເກົ່າຫັ້ນລະ. ຕາມສະພາບບ້ານເຮົາ ໂອ້ ຫຼັກ ໂອ້ ລາວຂຸດຊື່ຄັກອີ່ຫຼີນີ້ເນາະ. ເອົ້າ ອ້າຍລືມອັນທາງສອງຫຼັກອັນນີ້. ໃສ ນີ້ ເອົາໄວ້ວ່າໄດ້ໄປແລ້ວກໍຈະຍ່າງໄປເລື້ອຍໆ ຂ້ອຍກໍໄດ້. ຮຶບ ເອົາ ໝູນເບິດເສື້ອເຂົ້າຂະນ້ອຍນີ້. ອີກຫຼັກໜຶ່ງພີ່ນ້ອງເນາະ. ຮຶບ ຫຼັກສຸດທ້າຍແລ້ວ ຕໍ່ຍາວທາງນ້ອງຫົວບັດນີ້. ນ້ອງຫົວ. ໂດຍ. ມີຜ້າແຍງແລ້ວບໍ່ໂຕນີ້? ຮະ? ຜ້າແຍງມີໄດ້ແລ້ວບໍ່ໂຕນີ້? ຍັງ. ບໍ່ມີຜ້າແຍງເນາະ. ໂດຍ. ເອົາ ອ້າຍຂຸດຊ່ອຍ ດຽວຊິມີມາຢູ່ດອກເນາະ. ຂ້ອຍທາງບ່າວເຜິ້ງຂຸດຊ່ອຍພີ່ນ້ອງເນາະ ທີ່ວ່າຄົນອື່ນກໍໜ້າຊິມີມາໃຫ້ພີ່ນ້ອງເນາະ. ບໍ່ຍາກ ບໍ່ຍາກ. ເອີ ເອົາ ເລີ່ມເຊແລ້ວເດ້ນີ້ ເສົາກໍງໍຊ້ຳພີ່ນ້ອງ ໂຄ້ງຊ້ຳ. ຮຶບ ເອົາໄມ້ຊີ້ໄດ້ຢູ່ນີ້. ເບິ່ງນ້ອງຫົວຂຸດຄືງ່າຍ ຈອກ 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 ຈອກ. ພໍລາວໄປຫາຈິຫຼໍ່ຈຶ່ງບໍ່ໝານ. ເອົາສຽມອັນນີ້ບໍ່ນ້ອງ ຂຸດເອົາຈິຫຼໍ່ນະ? ໂດຍ. ມີອີກອັນໜຶ່ງເນາະ. ໂດຍ. ຮຶບ ເອີ. ພໍ່ຕູ້ເພິ່ນໄປໃສແລ້ວລະ? ຫຶ? ພໍ່ຕູ້ຮາກໄມ້ນະ. ພໍ່ເຖົ້າເຈົ້ານະ. ແມ່ນ. ລາວຢູ່ເຮືອນ. ເອີ ເພິ່ນບໍ່ໄດ້ໄປໃສເນາະ? ລາວບໍ່ສະບາຍ. ເອີ ເພິ່ນບໍ່ສະບາຍພີ່ນ້ອງເນາະ. ໝໍຢາກໍບໍ່ສະບາຍຄືກັນເດ້ເນາະ. ບາງທີລາວກໍໄປລ້ຽງງົວ. ຖ້າບໍ່ມີຄົນລ້ຽງງົວ ລາວກໍໄປລ້ຽງ. ຮ້ອນພີ່ນ້ອງເນາະ ຮ້ອນສຸດໆເລີຍມື້ນີ້. ເອົາ ໂທລະສັບຂ້ອຍມັນດັບແລ້ວບໍ່? ຍັງເນາະ. ເອົາ ເບິດຫຼັກນີ້ອີກຫຼັກນັ້ນ ແລ້ວກໍເບິດແລ້ວບາດນີ້ ບໍ່ມີໄມ້ແລ້ວເດ້ບາດນີ້ ມີແຕ່ຖ້າອີກພຸ້ນແຫຼະ. ຢູ່ລຸ່ມຫັ້ນ. ລຸ່ມອີກບໍ່? ເອົາອີກບໍ່? ເອີ ດຽວຈະໄວ້ເຮັດຟືນ. ບໍ່ ໂຕໃຫຍ່ຫັ້ນເອົາໄວ້ເຮັດແລ້ວ. ໃຫຍ່ໄວ້ເຮັດຮົ້ວເນາະ. ແໜ້ນຕຶງໆເລີຍ. ກະເຕົາ ກະເຕົາ ກະເຕົາລຶນ້ອງຫົວເອີຍ. ປວກ. ຮະ? ປວກ. ປວກ. ເຈົ້າຂຸດຖືກປວກ. ມັນແດດເດ້. ແດດນີ້ປວກ. ປວກ. ປວກ ປວກເດີພີ່ນ້ອງເດີ ບໍ່ແມ່ນປວກໄດ໋. ເຮົາຄິດວ່າປວກ. ໂອ້ຍ ໃສ່ນີ້ ນີ້ ຮຶບ ໄດ້ໄດ໋. ໂຕມັນຍາວໂພດເນາະ. ຍາວໂພດບໍ່? ແນວໃດຊະ? ເອົາຕົວລຸ່ມ. ຕົວລຸ່ມບໍ່? ແມ່ນ. ນີ້ເນາະ. ໂອ້ ຮຶບ ມັນກຸ້ມໂລດ. ຮ້ອນ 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 ຮ້ອນ. ເຮັດ ເອົາ ພີ່ນ້ອງເນາະ ກະນັ້ນແຫຼະ ນານນັ້ນຄືນານທົດລອງວ່າຊັ້ນຊະ ນານນີ້ຄືນານຈິງຈັງບໍ່ນ້ອງຫົວ? ນ້ອງຫົວ ແມ່ນບໍ່ລະ? ນານນັ້ນນານເປັນນານທົດລອງເນາະ. ໂອ້ ຮ້ອນ ຮ້ອນ ຮ້ອນ. ໄປໆ ເຊົາຫາຜັກກິນນ້ຳ ໂຈ້ງນ້ຳເຢັນກໍເປັນແນວໃດດູນີ້. ອຶບ ອຶ ແໜ ໃຊ້ຫຼາເສຍມາອັນໜຶ່ງເດ້. ເສົາມຸມໆນີ້ຕ້ອງເອົາແບບແຂງໆ ເສຍຖືກແລ້ວນີ້ ເພາະມັນຊິຍຶດຜ້າແຍງເດ້. ຮຶບ ວົນເສົານີ້ກໍວິນຫົວຄືກັນເດີພີ່ນ້ອງເນາະ ວົນຈັ່ງຊີ້ນະກໍໄດ້. ເອົ້າ ມາແລ້ວບໍ່ນ້ອງຈັນ? ຈັດການນ້ອງ. ເອົາ ສະບາຍດີນ້ອງ. ໂອ້ຍ ຮ້ອນພີ່ນ້ອງເນາະ. ເອົາໂທລະສັບເຂົ້າຮົ່ມກ່ອນພີ່ນ້ອງເນາະ ຄົນແດດກໍຊ່າງ. ອ້າຍຍ່າງໄປເອົານ້ຳມາກິນກ່ອນເດີພີ່ນ້ອງເດີ. ເອີຍ ໂດຍ. ເຕີມ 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 ເຕີມພະລັງເສຍກ່ອນ. ໂດຍ. ຮະ? ຖັງຟ້ານີ້ ເຂົາເອົາມາຂາຍຢູ່ບ້ານ. ເພິ່ນໃສ່ລົດເລາະມາຂາຍບໍ່? ແມ່ນ. ຊື້ແຕ່ກີ້ແຕ່ດົນແລ້ວ ດຽວນີ້ເຂົາບໍ່ເອົາມາຂາຍແລ້ວ. ບໍ່ມີເລີຍພີ່ນ້ອງເນາະ ອັນຖັງອັນນີ້ ຖ້າວ່າໄປຫາຊື້ຕາມຮ້ານນີ້ຫາຍາກຢູ່ເນາະ. ມີແຕ່ວ່າເພິ່ນເລາະ ເອົາເລາະມາຂາຍນຳຕຳລົດນະ. ມັນໄດ້ບໍ່ນະ? ມັນຄືຊົງສັ້ນແທ້ລະເນາະ. ສັ້ນກໍໄດ້. ເອົາ ມັນມີສ່ຳນັ້ນ ຊິໄດ້ໃຊ້ສ່ຳນັ້ນເລີຍເນາະ. ໂດຍ. ໂອ້ ໃຜເປີດເພງມ່ວນແທ້? ເຂົານະມັດສະການເດ້. ຄິດເພິ່ນບໍ່ ຄິດເພິ່ນບໍ່ນີ້ເນາະ. ໂອ້ ຕາຍແລ້ວເນາະ. ເອະ ເອະ. ອ້າຍວ່າໄປຫາຕັດເອົາບ່ອນໃໝ່ບໍ່ໄດ້ ໄປດີເລີຍກໍໄດ້ ໃຫ້ມັນສັ້ນ ໃຫ້ມັນ ໄຟນີ້ຕິດຢູ່ບໍ່ນ້ອງ? ຫຶ? ໄຟນີ້ຕິດຢູ່ບໍ່? ແມ່ນ. ພໍແລ້ວຈຶ່ງຮ້ອນເນາະ ຊິໄດ້ນ້ອງຈັນ. ຄືບໍ່ປາກບໍ່ຕີງແທ້. ຄຽດໃຫ້ລະບໍ່ ຈັກນີ້ເນາະ ໃຫ້ມາຂຸດຂຸມນີ້ກໍໄດ້. ເອົາຜ້າ. ງາມເພິ່ນວ່າໄດ໋ເນາະ ລາວຍິ້ມບໍ່ເຫັນແຂ້ວເບິ່ງເດີ ຍິ້ມບໍ່ເຫັນແຂ້ວ ຍິ້ມແນວໃດ ຍິ້ມແບບບໍ່ເຫັນແຂ້ວ ບໍ່ຄື ບໍ່ຄື ຕ້ອງຍິ້ມບໍ່ເຫັນແຂ້ວເດີ. ໂອ້ໂຫ ມ່ວນເລັກໆນ້ອຍໆ. ໂອ້ ລາວເຮັດເປັນເບິດເນາະ ນ້ອງງົວເນາະ. ອັນນີ້ເປັນບ່ອນນ້ຳເກົ່າບໍ່ເນາະ? ໂດຍ. ເປັນອັນຂອງໂຄງການເພິ່ນບໍ່ລະ? ແມ່ນ. ແຕ່ວ່າຢູ່ແປັບດຽວເລີຍເນາະ ຊິແລ້ວລະ ຖ້າວ່າມີໄມ້ນີ້ກໍຂຸດບຶ້ມໆຢູ່ນີ້ກໍແລ້ວເລີຍ. ຈະໄດ້ອີກສອງທ່ອນບໍ່? ບໍ່. ດຽວເນາະ. ໂດຍ. ເຈົ້າຄືວ່າຟັດໄມ້ເກັ່ງແທ້ ສອງບາດຂາດນະ. ໂອ້ ສະບາຍດີພໍ່ຕູ້. ໂອ້ຍ ໃກ້ ຫຼານໃກ້ຊິເຊົາແລ້ວນີ້. ເບິ່ງກ່ອນເນາະ. ໂອ້ຍ ແລ້ວຕອນນີ້ເຮືອນນີ້ກໍ ຂອບຄຸນຫຼາຍໆ ຈັ່ງຊີ້ໂລດ. ເນາະ. ລະຕົວເຂົາ. ຮະ? ຮຽນເພິ່ນຊ້ຳ ເປັນຮອບໜ້າແລ້ວກັນເນາະ. ເພາະວ່າມື້ວານນີ້ເຮົາກໍບໍ່ໄດ້ມາ. ປູກຜັກ ປູກຜັກໄວ້ແຫຼະ ຢູ່ປະຕູ ປະຕູນີ້ໄດ້ກິນເນາະ. ໄດ້ແລ້ວບໍ່? ເອົາໄມ້ຕົວນີ້ບໍ່ໄດ້ບໍ່? ຕົວໃດ? ມັນດອກເນາະ. ຕັດຂາດ ຢ່າພາບມີດເດ້. ຕັດຕົວນີ້ໄປຍັງເນາະ? ຫຶ? ເຊາະກະໄດ້ເຈົ້າ. ຟັນແມ່ນຊ້ຳ ເຮົານີ້ຟັນນີ້ລາມຄືໄຟໄວ້ທົ່ງນີ້ແຫຼະນະ ນະ. ແມ່ນອີ່ຫຼີນີ້ເນາະ ລາວຟັນແມ່ນອີ່ຫຼີນີ້ເນາະ. ໄມ້ຕາຍໝາກຊ້ຳ. ອຶບ ອຶບ. ປາດຢຽບໂອ່ງກັນ. ໄປໄດ້ບໍ່? ເອີຍ ເອົາໄປນ້ອງຈັນບາດນີ້ ເອົາ ນ້ອງຈັນ ປາກແທ້ເນາະ. ເມື່ອຍບໍ່ລະ? ເອົາ ເມື່ອຍແລ້ວເອົາໄປອີກ ຄັນບໍ່ເມື່ອຍແລ້ວກໍເອົາໄປອີກ. ຟ້າວເຮັດຟ້າວແລ້ວເນາະ ນ້ອງຫົວເນາະ. ໂດຍ. ບ້ານໃກ້ແຄມທາງນີ້ຄັກແລ້ວ ເດັກນ້ອຍແລ່ນໄປແລ່ນມາກໍ ໂອ້ຍ ຫິວນ້ຳເດ້ ບິດບັກແຕງແລ່ນກຸ້ນເລີຍຈ້ະ. ບໍ່ເປັນຫຍັງດອກເນາະ. ໂດຍ. ກິນບໍ່ເບິດດອກ. ແຕ່ລະປີເຄີຍປູກຢູ່ບໍ່ນ້ອງ ບ່ອນນີ້? ບ່ອນນີ້ນະ ໂດຍ ແມ່ເຄີຍເຮັດ. ໃກ້ລະ ສອງ ສາມ ສີ່ ຫ້າ ຫ້າຫຼັກ ຫ້າຕົ້ນກະແລ້ວຮຽບຮ້ອຍ. ແຕ່ເຈົ້າທາງເຂົ້າທາງນີ້ບໍ່? ຫຶ? ທາງນີ້ເນາະ ໃກ້ໆໜ້ານີ້ເນາະ. ວ້າ ໃຊ່ລະ ພໍ້ຫຍັງລະ? ຈັກວ່າຫຍັງ ເສືອຫຍັງ. ພໍ້ຂອງດີແລ້ວນີ້ ຈັກ ໃຊ່ໆ. ໂອ້ ຜາ ໂອ້ຍ ເຄີຍດຽວໄປພໍ້ຂອງດີບໍ່ບອກກັນເນາະ. ເອີ ເອົາ ເດ ຕະເຕະ. ບໍ່ໄດ້ ຢ່າມັນ. ເລີຍບາດ ລະດູນີ້ເປັນລະດູປູກຜັກນະພີ່ນ້ອງນະ ເພາະວ່າໝູ່ບ້ານໃດ ລະວັງໄຟເດີຫຼ້າ ໃນທາງນັ້ນ ຖ່ານໄຟເດີ ຮ້ອນແດດດົງເລີຍຈ້ະ. ກະຕຶບ ເຮັດ ໂຕ ລຽບຮ້ອຍບາດນີ້ ໃສ່ ສອງ ສີ່ ຫົກ ແປດ 10 12 14 16 ຕົ້ນເນາະ 16 ຫຼັກ ໂອ້ ປະມານ 2 ໂລເຄິ່ງພີ່ນ້ອງເນາະ ອັນພະແຍງນີ້ກໍໄດ້ 2 ໂລເຄິ່ງກໍໂລລະ 100 ບາດ 250 ບາດເນາະ. ເອົາເດີ ທີມງານເຂົ້າມາບາດນີ້ ໃຜຊິຈັບຈອງຕາຂ່າຍກໍເຂົ້າມາໄວໆ ພີ່ນ້ອງເນາະ. ອັນສຸດທ້າຍນີ້ຄືຮູ້ສຶກວ່າຕຳແໜ້ນແທ້ນ້ອງຫົວເນາະ. ເອົາ ເພິ່ນຊິເຮັດທາງເຂົ້າຢູ່ໃສລະບາດນີ້ ເຂົ້ານີ້ບໍ່ເນາະ? ເປີດນີ້ເຂົ້າໄປເລີຍລະບາດນີ້. ໂອ້ ບັດພໍເຮັດແລ້ວກໍກວ້າງເດ້ນ້ອງຫົວ ກວ້າງອີ່ຫຼີ ສ່ຳຊິກິນແຫຼະເຈົ້າ. ເສຍຫຍ້າກ່ອນ. ເອົາ ບັດຂຸດຈຶ່ງເສຍກໍໄດ້ນ້ອງເອີຍເນາະ. ໄປພັກກ່ອນກໍໄດ້ເຈົ້ານະ. ລາວເຊົາວອກໆຢູ່ພີ່ນ້ອງເນາະ ລາວຫາກບໍ່ບອກຊື່ໆ. ເອົາ ພີ່ນ້ອງເອີຍເນາະ ແໜ້ນໜາດີເນາະ. ສຳລັບຄລິບນີ້ ທາງບ່າວເຜິ້ງໃຫ້ນ້ອງຫົວ ແລະ ນ້ອງຈັນເນາະ ເສັດບໍລິບູນ ຂຸດຫຼັກຮົ້ວເນາະ ເຫຼືອແຕ່ເສຍຫຍ້າ ຂຸດໜານບາດນີ້ເນາະ ຂວັນດິນ. ອັນນີ້ເປັນຝຸ່ນດີເດ້ພີ່ນ້ອງເນາະ ເປັນປຸຍເນາະ ໃຕ້ຕົ້ນຂີ້ເຫຼັກ. ເອົາ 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 ໄປແລ້ວຊັ້ນນ້ອງຫົວເນາະ. ໂດຍ ພໍ້ກັນຄລິບໜ້າ. ສຳລັບຄລິບນີ້ ທາງບ່າວເຜິ້ງ ແລະ ນ້ອງຈັນ ແລະ ນ້ອງຫົວ ກໍຊິຂໍໂຕລ່ຳລາແລ້ວພີ່ນ້ອງເນາະ. ໄປ ສະບາຍດີເຈົ້າ. ສະບາຍດີ. ໂດຍ ສະບາຍດີນ້ອງ. ໂດຍ ໂອ້ ຮ້ອນແດດບາດນີ້ເດີເນາະ ກະເຕົາເດີເຈົ້າເດີ ບາດນີ້ເດີ. ເອົາ ຂອບບຸນຂອບຄຸນທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າພີ່ນ້ອງເນາະ. ພໍ້ກັນຄລິບໜ້າ. ສຳລັບຄລິບນີ້ລາແລ້ວພີ່ນ້ອງ ສະບາຍດີເຈົ້າ.